ຄັນເກີດສົງຄາມລະຫວ່າງອາເມລິກາກັບຈີນນີ້ ເກີດກະທົບແນ່ນອນ. ຈີນມາປະກາດສົງຄາມກັບອາເມລິກາດີແລ້ວ, ສຳລັບລຸງນີ້ດີແລ້ວ. ຫາກແຕ່ລຸງບໍ່ຢູ່ຂ້າງຈີນເດ້, ລຸງຢູ່ຂ້າງອາເມລິກາເດ້. ຢາກໄດ້ອີຕາທຳມາ, ຢາກໄດ້ໂຕນີ້ແຫຼະ, ອັນຢາກໄດ້ມານະ ໃຫ້ມັນເອົາກັນໂລດກັບຈີນນີ້ນະ. ພວກຝ່າຍຕາເວັນຕົກເຂົາບໍ່ເປັນຫຍັງ, ເຂົາບໍ່ເປັນຫຍັງ, ເຂົາບໍ່ຢ້ານທຳດອກ. ມີແຕ່ເຂົາຊິເສຍໃຈແທນເຊເລັນສກີເທົ່ານັ້ນ. ເຂົາຊິເສຍໃຈແທນເຊເລັນສກີວ່າໄປເຊັນເອົາບໍ່ແຮ່ໃຫ້ນາຍທຳເທົ່ານັ້ນແຫຼະ, ເຂົາຊິເສຍໃຈເທົ່ານັ້ນ. ແຕ່ມັນບໍ່ຕາຍເດ້. ມັກບໍ່ມັກ ຄົນລາວຢູ່ໃນນີ້, ຄົນການາດາກໍບໍ່ຕາຍຍ້ອນອີຕາທຳ. ອາດຈະຝືດດ້ານເສດຖະກິດ, ອາດຈະມີບັນຫາດ້ານເສດຖະກິດ, ແຕ່ບໍ່ໄດ້ຕາຍ, ແຕ່ບໍ່ໄດ້ຖືກຂົ່ມເຫງດ້ານສິດທິມະນຸດ. ພີ່ນ້ອງຕ້ອງເຂົ້າໃຈເດ້. ແຕ່ສຳລັບປະເທດຈີນນີ້ມັນຕາຍ. ນີ້ແຫຼະ ມັນຕ່າງກັນບໍ່? ທຳຈະຊົ່ວຈະດີ ຄົນການາດາບໍ່ໄດ້ຕາຍ, ແຕ່ຄົນຢູເຄຣນນີ້ອາດຈະຕາຍ ຖ້າຢູໂຣບບໍ່ອຸ້ມ. ຢູໂຣບກໍຕ້ອງອຸ້ມໄວ້ນະ, ດຽວຈະໄປເວົ້າເຖິງຢູໂຣບ. ແຕ່ຈະເວົ້າເລື່ອງເອເຊຍນີ້ກ່ອນ. ຄົນລາວຄົນໄທຈະວາງຕົວຍັງໄງ? ລາວເລືອກຈີນ, ໄທເປັນກາງ. ເປັນກາງກໍຢູ່ໄມ່ໄດ້ນະ, ຢ່າວ່າເປັນກາງຢູ່ໄດ້ນະ. ຖາມວ່າລັດຖະບານເລື່ອງຂອງມັນ, ເຮົາບໍ່ສົນ. ຖາມວ່າປະຊາຊົນນີ້ຢູ່ຢ່າງໃດ? ບໍ່ໄດ້ຖາມວ່າລັດຖະບານຈະຢູ່ຢ່າງໃດເດ້. ລັດຖະບານໄທກໍເລື່ອງລັດຖະບານໄທ, ຢາກຢູ່ທາງໃດກໍຢູ່. ເຮົາບໍ່ສາມາດໄປບອກໄດ້, ແຕ່ເຮົາສາມາດບອກປະຊາຊົນໄດ້. ປະຊາຊົນໄທຄວນຢູ່ຍັງໄງ? ຄົນລາວຢູ່ຢ່າງໃດ? ຮະ? ເວົ້າເບິ່ງ. ຢູ່ແບບໄມ້ໄຜ່ນັ້ນແຫຼະ. ຄົນໄທຄົນລາວຢູ່ແບບໄມ້ໄຜ່ລູລົມ. ບໍ່ແມ່ນເນີ້ງຫາມັນເດ້. ເອນໄປຊື່ໆ ແຕ່ບໍ່ໄດ້ໄປເດ້, ບໍ່ໄດ້ລົ້ມຫາມັນເດ້. ເວລາມັນຊັດກັນ ເຮົາຊິເປັນທາງໃດ? ເຮົາກໍຕ້ອງມາຄຳນວນເຖິງວ່າ ຖ້າຈະໄປຂ້າງຈີນ ຈະເປັນຜະເດັດການໄໝ? ແລະ ຈະໄດ້ຄວາມອິດສະຫຼະພາບໄໝ? ຖ້າມາທາງອາເມລິກາ, ອາເມລິກາມັນໄມ່ດີ, ເຮົາໄມ່ຊອບ ວ່າຊັ້ນເດ້. ບາງຄົນເຮົາໄມ່ຊອບທຳ, ເຮົາຈະໄປຊ່ວຍຊີຈິນຜິງ. ຮະ? ລາວຈະໄປເອົາຄອມມິວນິດມາປົກຄອງບໍ່ແຫຼະ? ຄັນລາວເອົາເສລີມາປົກຄອງ ແບບທຳນີ້ນິໄສບໍ່ດີ. ສົມມຸດວ່າທຳນິໄສບໍ່ດີ, ແຕ່ປະຊາຊົນອາເມລິກາບໍ່ໄດ້ມາຂ້າເຈົ້າເດ້, ເຂົາບໍ່ໄດ້ມາລັກເອົາຂອງເຈົ້າເດ້. ເຂົາເວົ້າຊື່ໆ, ເວົ້າແບບການເມືອງເສລີເຂົາ. ດັ່ງນັ້ນເຮົາກໍຕ້ອງເລືອກວ່າຫຍັງ? ໄຜ່ລູລົມນັ້ນແຫຼະ. ເວລາຈີນມັນມາ ເຮົາກໍບໍ່ຕ້ອງຮ່ວມມືກັບມັນ, ມັນເປັນຜະເດັດການຄອມມິວນິດ. ຄັນອາເມລິກາມັນມາ ເຮົາກໍອຽງຂ້າງອາເມລິກາແລ້ວບໍ? ຟາດບັກຈີນແລ້ວເນາະ, ໃຫ້ມັນຢູ່ບໍ່ໄດ້. ເຮົາບໍ່ຕ້ອງການຜະເດັດການໃນເອເຊຍນີ້ນະ. ຖ້າເຮົາຊິຢູ່ເປັນກາງ, ບໍ່ເຮັດຫຍັງ, ຢູ່ເປັນກາງ. ອ້າວ ເຈົ້າໃສ່ເກຍເນີດໄວ້ເບິ່ງ, ໃສ່ເກຍວ່າງໄວ້ເບິ່ງ. ຕົກເຫວບໍ່ ຫຼືບໍ່ຕົກເຫວ? ຕົກເຫວແນ່ນອນ. ໄປບໍ່ໄດ້ແນ່ນອນ, ໃສ່ເປັນກາງຫັ້ນນະ, ວາງໂຕເປັນກາງນັ້ນນະ, ມັນໄປບໍ່ໄດ້. ຄົນເຮົາຍັງມີລົມຫາຍໃຈຢູ່, ມັນຕ້ອງເລືອກ. ມັນຕ້ອງເລືອກໄປຕາມຮູລົມນັ້ນແຫຼະ, ທາງໃດແຮງນັ້ນແຫຼະ. ບາງຄົນກໍຊິວ່າຈີນແຮງນະ, ຂໍໂທດ ຊິວ່າຈີນແຮງນັ້ນນະ. ເທົ່ານັ້ນແຫຼະເລື່ອງຂອງມັນ. ມັນກໍເລືອກທາງໂລກເສລີ, ເລືອກທາງອາເມລິກາ. ເຂົາກໍມາໂຊໃຫ້ເບິ່ງແລ້ວເດ້, ເຄື່ອງບິນກໍໄດ້. ອີຕາທຳບໍ່ຖືກໃຈເຮົາ, ແຕ່ລັດຖະບານອາເມລິກາ, ທະຫານອາເມລິກາມັນບໍ່ໄດ້ຜິດກັບເຮົາດອກ. ແມ່ນຕົວະ. ທຳບໍ່ດີ 4 ປີມັນກໍໜີ, ແມ່ນຄວາມຍາລຸງໂພ. ເຮົາຍັງບໍ່ຮູ້ຈັກວ່າມັນດີຍັງບໍ່ດີນະຕອນນີ້ນະ, ແລະ ທຳກໍໄດ້. ມັນບໍ່ທັນໄດ້ປົກຄອງຊ້ຳນະ, ມັນກຳລັງເວົ້າຍົວະຄົນຢູ່ດຽວນີ້ນະ. ມັນປົກຄອງຈິງໆ ແລ້ວເຮົາຍັງບໍ່ຮູ້ຈັກວ່າມັນຊິອອກຫຍັງມາຊ້ຳນະ. ມັນຍົວະຊະກ່ອນ, ເຮົາບໍ່ຮູ້ດຽວນີ້ນະ. ດັ່ງນັ້ນເຮົາວາງໂຕໃຫ້ມັນເປັນ, ໃຫ້ເປັນໄຜ່ລຸລົມໄວ້ກ່ອນ. ແຕ່ເຮົາບໍ່ເອົາຄອມມິວນິດແນ່ນອນ, ເຮົາບໍ່ເອົາຜະເດັດການແນ່ນອນ. ເຫັນບໍ່ລະ? ດັ່ງນັ້ນຕອນທີ່ບໍ່ເອົານີ້ເຮັດແນວໃດ? ອັນນີ້ລຸງບອກເດີ, ຕຽມການໄວ້. ພວກຊາວໜຸ່ມລາວໜຸ່ມໄທຕຽມການໄວ້. ຖ້າເກີດລົບກັນຈິງໆ, ລາວບໍ່ລົບລາວກໍຕາຍ, ລາວລົບລາວກໍບໍ່ຕາຍ. ເທົ່ານັ້ນ. ລາວເຂົ້າຂ້າງທີ່ມັນແຮງນັ້ນແຫຼະ. ຄັນເຮົາໄປເຂົ້າຂ້າງຈີນ, ເຮົາຈະໄປເປັນຄອມມິວນິດ, ເຮົາຊິໄດ້ຫຍັງລະ? ຄັນເຮົາໄປເປັນຄອມມິວນິດ, ລັດຖະບານປະເທດໄທກໍລົ້ມສະຫຼາຍໄປ, ທີ່ມີພະເຈົ້າ. ມັນຊິເປັນໄປໄດ້ບໍ່ລະ? ເຮົາກໍຊິໄປຕໍ່ຕ້ານລັດຖະບານເຮົາເດ້, ຄັນເຮົາໄປເປັນຄອມມິວນິດ. ເລື່ອງຂັ້ນເທິງບໍ່ເວົ້າ, ເພິ່ນໄປພົວພັນເພື່ອຄວາມຢູ່ລອດຂອງເພິ່ນ. ກໍເໝືອນດັ່ງສະໄໝກ່ອນຫັ້ນແຫຼະ, ພະເຈົ້າແຜ່ນດິນລາວກໍໄປພົວພັນຈີນຄືກັນ, ແຕ່ຢູ່ລອດບໍ່? ບໍ່ໄດ້, ບໍ່ໄດ້ຢູ່ລອດເດ້. ໄປຫາຣັດເຊຍຄືກັນ, ໄປຫາໂຮຈິມິນຄືກັນ. ແລ້ວມັນລອດບໍ່ ຢູ່ແບບນັ້ນ? ບໍ່ລອດ, ບໍ່ແມ່ນທາງອອກ. ລຸງບອກໂລດວ່າມັນບໍ່ແມ່ນທາງອອກ. ລັດຖະບານລາວເຄີຍເຮັດມາແລ້ວແບບນັ້ນນະ. ເຂົາຮຽກວ່າອະໄລນະ? ຢຽບເຮືອສອງແຄມ. ແລ້ວອາເມລິກາກໍບໍ່ເຊື່ອໃຈ, ປະເທດເສລີກໍບໍ່ເຊື່ອໃຈ, ເຂົາກໍບໍ່ຊ່ອຍເຮົາອີກ. ບາດເວລາມັນເກີດຫຍັງມາ ເຂົາກໍຊັກຂີ້ແຮ່ສົມນ້ຳໜ້າອີກ. ເຫັນບໍ່ລະ? ເຂົາຊັກຂີ້ແຮ່. ພະເຈົ້າແຜ່ນດິນລາວເປັນຫຍັງມາ ເຂົາກໍບໍ່ສົນ, ເຂົາຮອດບໍ່ຖາມຂ່າວເປັນຈັ່ງໃດ. ລັດຖະບານອາເມລິກາບໍ່ຖາມຂ່າວເລີຍ. ເປັນຫຍັງເຂົາບໍ່ຖາມຂ່າວ? ເຂົາໄດ້ບອກເຈົ້າແລ້ວວ່າເຈົ້າຕ້ອງ, ອາເມລິກາບອກໄດ໋, ບໍ່ແມ່ນບໍ່ບອກໄດ໋ ລາວເຮົານີ້ນະ. ອາເມລິກາບອກວ່າ ກອງທັບນີ້ຍ້າຍໄປຢູ່ໄຊຍະບູລີນະ, ພະເຈົ້າແຜ່ນດິນນີ້ຍ້າຍໄປທີ່ອື່ນທີ່ປອດໄພນະ. ເຂົາບອກໄດ໋. ຖ້າເປັນຍັງໄງຍັງໄງ ລັດຖະບານໄມ່ປະຕິບັດ, ພວກຄອມມິວນິດໄມ່ປະຕິບັດຕາມສັນຍາ, ເຮົາຍັງໄດ້ຕໍ່ສູ້, ເຮົາຍັງຂໍທວງອາວຸດຈາກ 14 ປະເທດໄດ້. ເຂົາບອກຄັກໄດ໋. ແຕ່ເຈົ້າຊີວິດຫັ້ນນະ ເຊື່ອໃຜ? ເຊື່ອສຸວັນນະພູມາ, ເຊື່ອສຸວັນນະພູມາ ວ່າໄມ່ຕ້ອງໄປ, ມາກາບຫຼອງແລ້ວ, ຖືກຕ້ອງປອງດອງ. ອ້າວ ບໍ່ເປັນຫຍັງດອກ, ເມຍອົງມົງກຸດນີ້ກໍເປັນຫຼານສຸພັນນະວົງ, ບໍ່ເປັນຫຍັງ. ດຽວນີ້ແມ່ສຸພັນນະວົງອັນນັ້ນກໍຢູ່, ແມ່ອົງເຈົ້າຊາຍນັ້ນກໍຢູ່ເມືອງລາວນັ້ນແຫຼະ, ບໍ່ເປັນຫຍັງ. ເຂົາລ້ຽງເກືອດີຢູ່, ບັກສົມສະຫວາດ ເລັ່ງສະຫວັດ ຄຸມຢູ່, ເຫັນບໍ່? ທາງລູກຊາຍຢູ່ທາງນີ້ກໍຢ້ານແລ້ວບາດນີ້, ຫຳຫົດໂຕແຕກແລ້ວ. ຄັນຫົວໜ້າຢ້ານແລ້ວ ປະຊາຊົນເດ ກໍເປັນຈັ່ງຊັ້ນແລ້ວ. ຊິອອກເຄື່ອນໄຫວກໍບໍ່ໄດ້, ຊິເວົ້າຄວາມຈິງກໍບໍ່ໄດ້. ແມ່ກໍບອກວ່າ ຢ່າເວົ້າໄດ໋, ຢ່າເວົ້າຫຍັງໄດ໋, ຢ່າເຕົ້າລວມປະຊາຊົນໄດ໋. ຄູ່ມື້ນີ້ກໍເປັນແບບນັ້ນ, ຢ້ານໄດ໋, ຢ້ານມີຜົນກະທົບໄດ໋. ນັ້ນ ຖາມວ່າເຈົ້າຟ້າງຸ່ມໜີໄປຢູ່ເມືອງຂະເໝນນັ້ນ ເພິ່ນຢ້ານຜົນກະທົບບໍ່? ແມ່ເພິ່ນກໍຢູ່ເມືອງລາວ, ພໍ່ເພິ່ນກໍຢູ່ເມືອງລາວ. ພວກທີ່ໄຫຼນ້ຳເພິ່ນໄປ ເພິ່ນກັບມາແລ້ວ ໂຕນຂົວຕາຍກໍບໍ່ຈັກແລ້ວ, ຢ້ານ. ເຫັນບໍ່? ພະເຈົ້າຟ້າງຸ່ມເດ້ນັ້ນນະ ໄຫຼແພລ່ອງນ້ຳໄປເດ້. ບັດພະເຈົ້າຟ້າງຸ່ມມານີ້ ໄດ້ຍິນຂ່າວວ່າມາຮອດສະຫວັນນະເຂດ ມາຮອດວຽງຈັນແລ້ວວ່າຊັ້ນ, ທາງຫຼວງພະບາງນີ້ໂຕນຂົວຕາຍແລ້ວບໍ່ຈັກ. ດັ່ງນັ້ນ ການຢຽບເຮືອສອງແຄມມັນໄມ່ໄດ້. ຕ້ອງຮູ້ຈັກເລືອກ, ເລືອກມະຫາອຳນາດ. ໄມ່ຊອບທຳໄມ່ເປັນໄລ ແຕ່ເລືອກອາເມລິກາ, ລຸງນີ້ເລືອກອາເມລິກາ. ຄົນອາເມລິກາເຂົາມີຄົນດີເຍອະ. ຖ້າທຳໄມ່ຖືກໃຈໃນຕອນນີ້ ເຮົາກໍໂຈະໄປກ່ອນ ເຮົາດູໄປກ່ອນ. ແຕ່ວ່າກອງທັບອາເມລິການີ້ແນ່ນອນ ລົບເພື່ອເສລີພາບແນ່ນອນ ອັນນີ້ນະ. ນີ້ ດັ່ງນັ້ນລຸງບອກເລືອກໂລກເສລີ ເລືອກປະຊາທິປະໄຕ. ຕຽມການໄວ້ໃນການເລືອກປະຊາທິປະໄຕຄວນເຮັດຈັ່ງໃດ? ເວລາມັນມາກໍນິ່ງໆໄວ້ກ່ອນ ເປັນປະຊາຊົນ. ເວລາມຶງໄປ ກູຈັດການ. ຄັນຂອງຈີນມັນມາຕັ້ງໄວ້ ມັນຫຼັບຕາ ມັນໄຟນຳ ໄໝ້ເບິດ ກອງທັບຈີນຢູ່ບໍ່ໄດ້. ເຮັດແບບຄົນຈີນຕໍ່ກັບຍີ່ປຸ່ນນັ້ນແຫຼະ. ມຶງມາກູມິດ ມຶງໄປກູຈູດ. ອັນນັ້ນແຫຼະການຕໍ່ສູ້. ແຕ່ວ່າອາເມລິກາເຂົາຊິໃຫ້ປະເທດໄທ ປະເທດລາວນີ້ ຄັນເຂົາເຮັດສົງຄາມກັນນະ ອ່ານເງື່ອນໄຂເບິ່ງດູພີ່ນ້ອງ. ຖ້າອາເມລິກາລົບກັນກັບຈີນນີ້ນະ ຖາມວ່າປະເທດໄທຊິຢູ່ເປັນກາງໄດ້ຊັ້ນບໍ່? ລາວຊິຢູ່ເປັນກາງໄດ້ຫວາ? ມັນເປັນສະໜາມລົບເບິດ. ແຕ່ເຮົາຊິລົບກັບອາເມລິກາບໍ່ລະ? ເອົາອະໄລມາສູ້ເຂົາ? ປະເທດໄທຊິລົບອາເມລິກາ ຄັນໄປຂ້າງຈີນ? ທະຫານໄທຊິລົບກັບອາເມລິກາບໍ່? ຂ້າພະເຈົ້າວ່າບໍ່ເດ້. ໄມ່ໃຊ່ວ່າໄທເອົາຈີນກໍໄມ່ໃຊ່ນະ. ທະຫານໄທໄມ່ເອົາຈີນແນ່ນອນ ຖ້າລົບກັນນະ. ທະຫານໄທບໍ່ໄປລົບຂ້າງຈີນດອກ ເຊື່ອໂລດ. ລຸງກ້າເວົ້າວ່າທະຫານໄທບໍ່ລົບຂ້າງຈີນ ບໍ່ເອົາຂ້າງຈີນ. ລັດຖະບານນີ້ຕ້ອງອຽງນັ້ນອຽງນີ້ ໂອເຄ, ແຕ່ຈະໄປສັ່ງໃຫ້ເຂົາໄປລົບກັບອາເມລິກາ ເຂົາບໍ່ລົບດອກ ເຊື່ອນີ້. ໄທເອົາອາເມລິກາແນ່ນອນ. ອັນນີ້ເວົ້າເດີ ເວົ້າຄັກໆເດີນີ້ເດີ. ທະຫານນີ້ຢູ່ຂ້າງອາເມລິກາ ເວົ້າແນວໃດກໍເວົ້າ, ແຕ່ລັດຖະບານນີ້ມາແລ້ວໄປນີ້ ຈະເລືອກໄດ້ລະ. ອາດຈະເລືອກຢຽບເຮືອສອງແຄມຕອນນີ້ ເອົາຂ້າງຈີນໜ່ອຍ ເອົາຂ້າງອາເມລິກາໜ່ອຍ ອາດຈະເປັນແບບນັ້ນ ຫຼິ້ນເຮືອສອງແຄມຫັ້ນນະ. ລາວຊິເພິ່ງໃຜ? ແກວຫັ້ນເດ້ ວ່າຊັ້ນ ຈອນ. ຖາມເບິ່ງເດີ ບັກແກວມັນຊິເລືອກຂ້າງໃດ? ບັກແກວມັນບໍ່ເລືອກຂ້າງຈີນເດ້ພີ່ນ້ອງ ຈະຕ້ອງເຂົ້າໃຈເດ້. ແກວຊິມາລົບກັບອາເມລິການີ້ ມັນບໍ່ມີອີກແລ້ວ. ມັນຢູ່ໄດ້ຄູ່ມື້ນີ້ກໍຍ້ອນອາເມລິກາ. ແກວມັນຕ້ອງເລືອກຂ້າງອາເມລິກາ ຢູ່ບ່ອນນີ້. ບັກລາວຊິເລືອກຂ້າງໃດ? ຂ້າງອາເມລິກາ. ປະຊາຊົນເລືອກຂ້າງໃດ? ຂ້າງອາເມລິກາ. ໃຫ້ມຶງມາ ບັກສອນໄຊ ມຶງມາຂ້າງອາເມລິການະ. ຖືກຈັງຫວະເຮົາເລີຍແຫຼະບາດນີ້. ໄຟໄໝ້ປ່າເຫັນໜ້າໜູບາດນີ້ແລ້ວ ບັກສອນໄຊ. ມັນຈະຮ້ອງວ່າພີ່ນ້ອງລາວນອກ. ມັນຈະພະຍາຍາມພົວພັນໄວ້ ບໍ່ຢາກໃຫ້ເຮົາຮຸນແຮງກັບມັນຫັ້ນນະ. ມັນຮູ້ຈັກໂທດກຳຂອງມັນເດ. ຮູ້ຈັກທີ່ຢືນຂອງເຮົາແລ້ວບໍ່ ພີ່ນ້ອງຄົນລາວບາດນີ້? ໄມ່ເຄີຍມີຄຳວ່າເປັນກາງ ຈະບອກໃຫ້. ຂະໜາດປະເທດສະວິດເຊີແລນກໍບໍ່ໄດ້ເປັນກາງເດີ. ປະເທດສະວິດເຊີແລນເປັນປະໂຫຍດເດີ. ເງິນໃຜເອົາເບິດ, ມາຝາກກູເອົາເບິດ, ເງິນໂຈນກໍເອົາ, ເງິນຫຍັງກໍເອົາເບິດ, ແຕ່ບໍ່ໄດ້ເປັນກາງເດີ. ນີ້ແຫຼະ ປະຊາຊົນລາວຕ້ອງຕື່ນໄວ້ບາດນີ້, ຕ້ອງຮູ້ຈັກ. ດັ່ງນັ້ນ ພາດເນີຂອງເຮົານີ້ແມ່ນໃຜ? ລາວໃນປະເທດ ພາດເນີຂອງເຈົ້າແມ່ນໃຜ? ພີ່ນ້ອງຂອງເຈົ້າແມ່ນໃຜ? ຄົນທີ່ຈະມາຊ່ວຍມາເຊບເຈົ້າແມ່ນຜູ້ໃດ? ກໍແມ່ນຄົນລາວຢູ່ຕ່າງປະເທດ. ເຂົາມີມະຫາອຳນາດ, ເຂົາມີອາເມລິກາ, ເຂົາໄປນຳອາເມລິກາ. ອັນແກວຢ້ານຈີນ ມັນຢ້ານຢູ່ ຄັນບໍ່ມີອາເມລິກາ. ທີ່ຈີນມັນຖອນຈາກປະເທດແກວຫັ້ນນະ, ມັນຊິຍຶດເອົາເບິດໄດ໋ຕອນນັ້ນ. ແຕ່ອາເມລິກາຊີ້ມັນວ່າ ຖ້າມຶງຍຶດປະເທດແກວນີ້ນະ, ກູກໍຖອນອອກໝົດທຶນນີ້ນະ ຈາກເມືອງຈີນໄດ໋. ຕ້ອງເຂົ້າໃຈວ່າອາເມລິກາບັງຄັບໃຫ້ຈີນຖອນໄດ໋ 1979 ນັ້ນ. ຜູ້ໃດບໍ່ຮູ້ຈັກເລື່ອງນະ ບໍ່ເຂົ້າໃຈໄດ໋. ແກວມັນຢ້ານຈີນກໍຈິງ, ມັນສູ້ບໍ່ໄຫວເດ້.